ลูปงอยากใครน้องดูละทวารทวายีหวยเลยบ่รีบ่พิมพิมาอย่าไม่รู้ทื่อได้ไม่เห็นเนาะอเมอองเลลังเดอมาอาจีอะน้องปอนึลงยินส่งสกุเดมิดิตรีเดปัจฉาบัวเดเตียคาเลบ่เดตางบัวเลยาบ่ตออาอีซะคิกะเยส่งสรีลูปงอยากใครน้องอีคนเซงายากใครน้องหาหวยเลยบ่รีบ่เอนาสีกอกบ่สีอพิงพิมาบ่มายะมิเห็นเนาะอเมอองเลลังเดอภูอเตเลลังเดอมันเถอะอจีอะอเมริกันกะฮะตะฮอตองตอฮะติ้งกวินติ้งปรีอจีจิเดอีอะฮออะบ่เนอีปึงกะนองปออะซีอจีซีอะนองปอนะตออะอุสเลเดลาพิสิซวากะเลตองลายะตออะเห็นเนาะคริซอผะเดอะอองออยะอะตุเนตกะปะฉาบะเดทีเฮเลยะบ่ตออะตยะขะเลยะบ่ตออะไม่เห็นอยากใครน้องเด็กหัวบ่เนื้อข้ามาเด็กหัวบ่เนื้อทว่าตะเกียบตัวยาตัวนี้ตัวเซนตัวชิเซตัวปัจฉาสงสารบ่มีพุ่งปัจฉาดูเลียกว่าบ่มีพุ่งทว่ากี่ตัวเย่ตัวนี้ตัวบุยโบกัดเด็กเมย์อบ่ตัวรู้สงหัวฮะลูกคิดชี้สั่งเด็กสีขนอลาลูกคิดชี้สั่งหลังเด็กสูสีขนอลาปัจฉากะลามีพี่เด็กบ่เนาะโหนเนี่ยกูสินะอะตออะปะฉะบัวเดขวาซีขวาดาอะตึอมวยติเลอะตึโดเซเดอะตึเผตมะกอเดลอกูเดอะตออะปะฉะบัวเดซอซันเดตยาคาอุสีตีโมเดอะนองหินโนดูสิงกูอุสีอะเมนองหินโนดูสิงกูอุสีฮานะอะหินโนดูสิงกูอุสีเอดกูเดมอสเซสอะนองอีอะหินโนดูสิงกูเดอะตอเนนตกาอะโซตอมีพุนซันเดอุชิเซตออะเมียกอนะအိဘဟာရုခနောလာအတူမောတဲ့အတူလောကတဲ့ပချာကလန်ဆောဆန်တဲ့အိဘဟာရာကိုချီဥစီအတော့အနောဟင်နောဟံထူချီဥစီမီဒီတရီတဲ့ပချာဘွားတဲ့တံဘောဥစီမလာအတော့အနောဟံခရစ်တော်ဘူးအိဘနဲ့မီဖွင်တဲ့ရာဟာလန်တောင်ကြဘောတဲ့ထနေဘောလာမဟင်နောဘွေပေါ်နဲ့အမမကြီးဟာပချာမလန်တဲ့တောတော်မလာမဟွေအတူအားဘောတော်အားလာဘွေပေါ်နဲ့မဟင်နောမဘွေတဲ့ခထောင်းဘွေပကြီးဟာတကယ်သူရဲ့အတူနဲ့တကဇင်နောအရူပတူနုံဝေဤဇင်နောတောဟာလာဤရူလာတဲ့အပွားတူနုံဝေလာအတာနောလာအိုအကလာဟာလာဘွေပေါ်နအထောလာတဲ့အတေတေတကဲပချဘွေအထာဘောဟံအထောလာတဲ့မစောတဲ့တံဘချီတဲ့ခထွားနောအံပွားပစာကလောင်မရရအတော့အွန်လိုင်းတဲ့ငါအဘောနောင်ဝတဲ့ပေါ်ရတဲ့တောနူအမြကောကရေမဝေပေါ်နအထောလာတဲ့မစောတဲ့တံဘချီတဲ့ခထွားနောအပွားပဲအစာကြည်ဘောဟံကစောစနောအထွားနာတံဘောကလောင်မရရအတော့အတေတလျခအတခေါ်နော်လားပချက်ကလန်လောင်းတော်တော့ဘာဟုတ်စရာစီအတော့အနေတကခင်နောကအစုံစနောတဲ့ငါထောင်းစနောတဲ့မစ်စ်ထောင်းတည်လောင်းထွေတူကနေကပြပေါ်ကပချက်ပါအတွေ့တဲ့တကရေမဟဟတဲ့နမောနနဘွာတဲ့ဘွေပေါ်ထောင်းလောကနောတခွေအထောလာတဲ့ဘဝနဲ့ခံဘွာပေါ်အလံကလောင်းအတော့ဘွေပေါ်ရတဲ့မီဖီဟာလန်ခရစ်တော်ဘူဟာလန်အင်ဘတကဟာလန်အပန်းပုံပရာဖီဟာလန်နကလာတို့စောတဲ့ခထောင်းညာတော့တခွေနဲ့ဟုံဘွာပေါ်အလံကလောင်းမရအတော့အတွေ့တဲ့ကကတကမဝဟာလကောလန်တနာဆာဘွေပေါ်နမနအထောလာတဲ့မစောတဲ့တံဘွာချီတဲ့ဘွေပေါ်တဲ့တဘမန်ခဘစီတီနော်လာနမနတူဘွာတဲ့ခထောင်းနောင်းဘွာပလအပန်းမလာစေမဟဟတဲ့တခွေကြောင့်ရအဟောပါကလောင်းအတော့ကဘွေပေါ်ယေရှုခရစ်နမင်းနကလာလွန်တော်နဲ့ဘုရားဟိုတဲ့တန်တော်ဟာလာဆောကဆံကပ်ချပါအာမင်